ຮຽນທ່ານຄະນະກຳມະການການດຳເນີນທຸກທ່ານ, ດິฉัນນາງສາວສົມฤໄທ ອຽວສານຸລັກ ດຳລົງຕຳແໜ່ງຄູ ຍັງໄມ່ມີວິທະຍາຖານະ, ກຸ່ມສາລະການຮຽນຮູ້ປະຖົມມະໄວ, ໂຮງຮຽນບ້ານດອນແຄ, ສຳນັກງານເຂດພື້ນທີ່ການສຶກສາປະຖົມສຶກສາຊຸມພອນເຂດ 2 ເລີ່ມຮັບລາຊະການເມື່ອວັນທີ 26 ເມສາຍົນ ພຸດທະສັກກະລາດ 2561. ປັດຈຸບັນປະຕິບັດໜ້າທີ່ ນະ ໂຮງຮຽນບ້ານດອນແຄ ອຳເພີລະແມ ຈັງຫວັດຊຸມພອນ ສັງກັດສຳນັກງານເຂດພື້ນທີ່ການສຶກສາປະຖົມສຶກສາຊຸມພອນເຂດ 2. ບໍລິບົດຂອງໂຮງຮຽນບ້ານດອນແຄ. ໂຮງຮຽນບ້ານດອນແຄຕັ້ງຢູ່ໃນໝູ່ທີ 4 ຕຳບົນສວນແຕງ ອຳເພີລະແມ ຈັງຫວັດຊຸມພອນ ເປັນໂຮງຮຽນຂະຫຍາຍໂອກາດຂະໜາດກລາງ ສອນນັກຮຽນຕັ້ງແຕ່ລະດັບຊັ້ນອະນຸບານປີທີ 1 ເຖິງລະດັບຊັ້ນມັດທະຍົມສຶກສາປີທີ 3 ມີພື້ນທີ່ບໍລິການທັງໝົດສາມໝູ່ບ້ານ, ມີນັກຮຽນທັງສິ້ນ 140 ຄົນ, ໂດຍແບ່ງເປັນນັກຮຽນໃນລະດັບຊັ້ນປະຖົມມະໄວ 23 ຄົນ. ຈາກການທີ່ ກຄສ ໄດ້ກຳນົດຫຼັກເກນວິທີການໃຫ້ຂ້າລາຊະການຄູ ແລະ ບຸກຄະລາກອນທາງການສຶກສາທຸກຕຳແໜ່ງ ຈັດທຳຂໍ້ຕົກລົງໃນການພັດທະນາງານຕາມມາດຕະຖານຕຳແໜ່ງຂອງຕົນເອງ, ດິฉัນໄດ້ຮັບມອບໝາຍໃຫ້ຮັບຜິດຊອບການຈັດການຮຽນການສອນໃນລະດັບຊັ້ນປະຖົມມະໄວ ໄດ້ສະແດງເຈດຈຳນົງໃນການຈັດທຳຂໍ້ຕົກລົງພັດທະນາງານຕຳແໜ່ງຄູ ຍັງໄມ່ມີວິທະຍາຖານະ ຕໍ່ຜູ້ອຳນວຍການສະຖານສຶກສາ ວ່າໃນຮອບການປະເມີນຈະມຸ່ງເນັ້ນພັດທະນາເດັກປະຖົມມະໄວ ໃຫ້ໄດ້ຮັບການພັດທະນາທຸກດ້ານແບບອົງລວມ ເພື່ອໃຫ້ເດັກມີພັດທະນາການທີ່ດີທັງສີ່ດ້ານ ທັງດ້ານຮ່າງກາຍ, ອາລົມ, ສັງຄົມ ແລະ ສະຕິປັນຍາ ເພື່ອໃຫ້ເໝາະສົມກັບໄວ ຢ່າງມີຄຸນນະພາບ ແລະ ຕໍ່ເນື່ອງ, ໂດຍເນັ້ນໃຫ້ເດັກໄດ້ຮຽນຮູ້ຜ່ານການລົງມືປະຕິບັດ, ການຫຼິ້ນ, ມີທັກສະໃນການສະແຫວງຫາຄວາມຮູ້ດ້ວຍຕົນເອງ ແລະ ປະຕິບັດຕົນເປັນສະມາຊິກທີ່ດີຕໍ່ສັງຄົມ, ຮັກທຳມະຊາດ, ສິ່ງແວດລ້ອມ ແລະ ຄວາມເປັນໄທ, ມີຄຸນນະລັກສະນະທີ່ເໝາະສົມກັບໄວ. ເດັກໄດ້ຮັບການຈັດປະສົບການການຮຽນຮູ້ຢ່າງມີຄວາມສຸກ ແລະ ເໝາະສົມຕາມໄວ, ໂດຍການປູກຝັງໃຫ້ເດັກເປັນຄົນດີ, ຄົນເກັ່ງ ແລະ ມີຄວາມສຸກ. ທັງນີ້ໄດ້ປະສານຄວາມຮ່ວມມືຈາກໜ່ວຍງານ, ຜູ້ປົກຄອງ, ຊຸມຊົນ ແລະ ທຸກຝ່າຍທີ່ກ່ຽວຂ້ອງກັບເດັກປະຖົມມະໄວ ເພື່ອໃຫ້ເດັກມີຄວາມພ້ອມທີ່ຈະຮຽນຮູ້ໃນລະດັບທີ່ສູງຂຶ້ນ. ສຳລັບສະພາບບັນຫາ, ທີ່ມາ, ແຮງບັນດານໃຈໃນການຈັດການຮຽນການສອນ, ໂດຍຈາກການທີ່ໄດ້ໃຊ້ກະບວນການການຈັດການຮຽນການສອນ, ການສັງເກດພຶດຕິກຳ, ການວິເຄາະຜູ້ຮຽນລາຍບຸກຄົນ, ການຢ້ຽມບ້ານ ແລະ ການພູດຄຸຍກັບຜູ້ປົກຄອງ ພົບວ່າ ໂດຍສ່ວນໃຫຍ່ນັກຮຽນຂາດຄວາມກະຕືລືລົ້ນ, ຂາດຄວາມສົນໃຈໃນການຮຽນຮູ້, ການມີຄວາມຄິດສ້າງສັນ ແລະ ນັກຮຽນບາງຄົນມີພັດທະນາການທີ່ຄ່ອນຂ້າງຊ້າ, ມີພາວະຖົດຖອຍຂອງພັດທະນາການດ້ານຕ່າງໆ ເຊັ່ນ ພູດຊ້າ, ສະມາທິຄ່ອນຂ້າງສັ້ນຢ່າງເຫັນໄດ້ຊັດ. ເດັກໆໄມ່ກ້າສະແດງອອກ, ໄມ່ກ້າສະແດງຄວາມຄິດເຫັນ, ຂາດທັກສະການສັງເກດ, ການຕັ້ງສົມມຸດທິຖານ, ຈຶ່ງທຳໃຫ້ເກີດຄວາມສົນໃຈໃນການຈັດກິດຈະກຳທີ່ເນັ້ນໃຫ້ເດັກໄດ້ກ້າສະແດງອອກ, ໄດ້ລົງມືປະຕິບັດຈິງ, ຝຶກການສັງເກດ, ການຕັ້ງສົມມຸດທິຖານ ແລະ ການສົ່ງເສີມການມີປະຕິສຳພັນກັບເພື່ອນໃນຊັ້ນຮຽນ, ໂດຍຄຳນຶງເຖິງຄວາມພ້ອມ, ຄວາມແຕກຕ່າງລະຫວ່າງບຸກຄົນ, ເພື່ອໃຫ້ນັກຮຽນມີພັດທະນາການຄົບທັງສີ່ດ້ານ, ທັງທາງດ້ານຮ່າງກາຍ, ອາລົມ, ສັງຄົມ, ສະຕິປັນຍາ, ຕະຫຼອດຈົນແກ້ໄຂບັນຫາຕ່າງໆທີ່ເກີດຂຶ້ນໃນຊັ້ນຮຽນ. ຊຶ່ງດິฉัນໄດ້ເລືອກໃຊ້ກະບວນການທາງວິທະຍາສາດມາໃຊ້ໃນການແກ້ບັນຫາ, ລວມເຖິງມີການໃຊ້ວິໄຈໃນຊັ້ນຮຽນ. ເນື່ອງຈາກການທົດລອງວິທະຍາສາດນັ້ນ, ເດັກໆຈະໄດ້ຮັບການສົ່ງເສີມ ແລະ ພັດທະນາໃນຫຼາຍໆດ້ານ, ເຊັ່ນ ດ້ານການເກີດທັກສະການສັງເກດ, ການຕັ້ງສົມມຸດທິຖານ, ການຝຶກສະມາທິ, ທັງຍັງໄດ້ລົງມືປະຕິບັດດ້ວຍຕົນເອງ. ໂດຍການຈັດກິດຈະກຳ, ດິฉัນຈະເລີ່ມຕົ້ນດ້ວຍການໃຫ້ເດັກໆໄດ້ເຄື່ອນໄຫວຮ່າງກາຍປະກອບສຽງເພງ. ການທີ່ເດັກໄດ້ສະແດງອອກທາງການເຄື່ອນໄຫວຜ່ານສຽງດົນຕີ, ການຟັງ, ການຮ້ອງເພງ ຈະທຳໃຫ້ເດັກເກີດຄວາມຕື່ນຕົວ, ພ້ອມທີ່ຈະຮຽນຮູ້ສິ່ງຕ່າງໆທີ່ຜ່ານການຈັດກິດຈະກຳຕໍ່ໄປ. ໃນການຈັດກິດຈະກຳເສີມປະສົບການ, ດິฉัນຈະເປີດໂອກາດໃຫ້ເດັກໆນັ້ນໄດ້ມີສ່ວນຮ່ວມໃນການຈັດກິດຈະກຳການຮຽນຮູ້ ຕັ້ງແຕ່ການແນະນຳວັດສະດຸອຸປະກອນໃນການທຳການທົດລອງ, ໂດ ໂດຍໃຫ້ເດັກໆນັ້ນເປັນຜູ້ຊ່ວຍໃນການສາທິດຂັ້ນຕອນການທົດລອງ. ໃນການຈັດປະສົບການ, ເດັກທຸກຄົນຈະໄດ້ທຳການທົດລອງດ້ວຍຕົນເອງ ຮ່ວມກັບເພື່ອນໃນກຸ່ມ ເພື່ອເປັນການເສີມທັກສະໃນການເລ່ນ ຫຼື ການທຳງານກຸ່ມຮ່ວມກັບຜູ້ອື່ນ ໂດຍເລີ່ມຈາກຂັ້ນຕອນທີໜຶ່ງ ການຕົກແຕ່ງຂວດນ້ຳດ້ວຍດິນນ້ຳມັນ ເພື່ອທຳເປັນພູເຂົາໄຟຈຳລອງ ໂດຍເດັກໆຈະຊ່ວຍກັນນຳດິນນ້ຳມັນມາຕິດປະຕົກແຕ່ງລົງບົນຂວດນ້ຳ ເພື່ອໃຫ້ເກີດຄວາມສວຍງາມ ແລະ ຄວາມຄິດສ້າງສັນຂອງເດັກໆໃນແຕ່ລະກຸ່ມ. ຂັ້ນຕອນທີສອງ ການປະສົມນ້ຳສົ້ມສາຍຊູກັບສີປະສົມອາຫານ ຊຶ່ງເດັກໆຈະໄດ້ສັງເກດເຫັນການປ່ຽນແປງຂອງນ້ຳສົ້ມສາຍຊູທີ່ປ່ຽນຈາກໄມ່ມີສີ ເປັນສີຕ່າງໆ ຕາມສີປະສົມອາຫານທີ່ປະສົມລົງໄປ. ຂັ້ນຕອນທີສາມ ຕັກຜົງເບກກິງໂຊດາໃສ່ໃນພູເຂົາໄຟຈຳລອງ ແລະ ຢົດນ້ຳຢາລ້າງຈານ. ຂັ້ນຕອນທີສີ່ ເທນ້ຳສົ້ມສາຍຊູທີ່ປະສົມສີປະສົມອາຫານລົງໄປໃນພູເຂົາໄຟຈຳລອງ. ຊຶ່ງກ່ອນທີ່ຈະເທນ້ຳສົ້ມສາຍຊູນັ້ນ, ເດັກໆຈະໄດ້ຕັ້ງຂໍ້ສົມມຸດຕິຖານວ່າຈະເກີດອະໄລຂຶ້ນບ້າງ ແລະ ລະຫວ່າງການທົດລອງ, ເດັກໆຈະໄດ້ຝຶກທັກສະການສັງເກດວ່າເກີດອະໄລຂຶ້ນ. ຫຼັງຈາກທຳການທົດລອງເສັດແລ້ວ, ເດັກໆຈະໄດ້ຝຶກການຈົດບັນທຶກຜົນການທົດລອງຜ່ານກິດຈະກຳສິລະປະສ້າງສັນ, ໂດຍເດັກໆຈະສາມາດໃຊ້ກ້າມເນື້ອມັດເລັກໃນການລະບາຍສີ, ສາມາດສ້າງສັນຜົນງານຂອງຕົນເອງຈົນສຳເລັດ. ໃນຂັ້ນຕອນການສະຫຼຸບການຈັດກິດຈະກຳນັ້ນ, ເດັກໆໄດ້ຮ່ວມກັນນຳສະເໜີຜົນງານຂອງຕົນເອງໜ້າຊັ້ນຮຽນ ແລະ ຮ່ວມກັນສົນທະນາເຖິງສິ່ງທີ່ເກີດຂຶ້ນໃນການຈັດກິດຈະກຳ. ໂດຍເດັກໆ ແລະ ຄູຮ່ວມກັນສະຫຼຸບຜົນການທົດລອງດັ່ງນີ້. ເມື່ອເທນ້ຳສົ້ມສາຍຊູທີ່ມີຄວາມເປັນກົດລົງໄປໃນພູເຂົາໄຟຈຳລອງທີ່ມີຜົງເບກກິງໂຊດາທີ່ມີຄວາມເປັນເບສ ຈະທຳໃຫ້ເກີດປະຕິກິລິຍາທາງເຄມີ, ທຳໃຫ້ເກີດກັສຄາບອນໄດອອກໄຊທີ່ດັນຕົວອອກມາຈາກປ່ອງພູເຂົາໄຟຈຳລອງ. ຈາກການຈັດປະສົບການຈະເຫັນໄດ້ວ່າຜົນລັບທີ່ອອກມານັ້ນເປັນທີ່ໜ້າພໍໃຈຕາມຈຸດປະສົງຂອງການຮຽນຮູ້. ເດັກໆມີສະມາທິເພີ່ມມາກຂຶ້ນ, ຮູ້ຈັກການຕັ້ງຄຳຖາມໃນສິ່ງທີ່ຕົນສົງໄສ, ໄດ້ລົງມືປະຕິບັດດ້ວຍຕົນເອງ, ໄດ້ຝຶກການຄາດເດົາ ແລະ ສັງເກດສິ່ງທີ່ເກີດຂຶ້ນຈາກການທົດລອງ. ເດັກໆຈະໄດ້ຮູ້ຈັກການວາງແຜນ, ແບ່ງໜ້າທີ່, ການຊ່ວຍເຫຼືອຊຶ່ງກັນແລະກັນໃນການຈັດກິດຈະກຳກຸ່ມ, ໄດ້ຮູ້ຈັກການແບ່ງປັນ ແລະ ການລໍຄອຍ, ໄດ້ຮັບການສົ່ງເສີມກ້າມເນື້ອມືມັດເລັກຜ່ານກິດຈະກຳການລະບາຍສີພາບພູເຂົາໄຟ, ໄດ້ຮູ້ຈັກການຮັບຜິດຊອບງານທີ່ໄດ້ຮັບມອບໝາຍຈົນສຳເລັດ ແລະ ສາມາດອອກມານຳສະເໜີຜົນງານຂອງຕົນເອງຮ່ວມກັບເພື່ອນໆໜ້າຊັ້ນຮຽນໄດ້ຢ່າງເໝາະສົມກັບໄວ. ໃນການຈັດກິດຈະກຳຄັ້ງນີ້, ດິฉัນຂໍນ້ອມຮັບຄຳແນະນຳ, ຄຳຕິຊົມຈາກທ່ານຄະນະກຳມະການ ມາເພື່ອພັດທະນາປະສົບການການຮຽນຮູ້, ເພື່ອສົ່ງເສີມທັກສະ ແລະ ພັດທະນາການຕ່າງໆຂອງເດັກປະຖົມວັຍຕໍ່ໄປ. ຂອບຄຸນ.